ଲତା ନି ସରି ଯାଅ ବେ। ବରଷକା ଲେ ତଲେ କହେଲା ଆଛେ କି ନାଇଁ? ଏନେ ପରବତ, ତେନେ ପରବତ, ମଝି ପରବତେ ରାଇ ଆରେ କଲଗି ଆଚାସ୍ ମୋର୍ ବଇନି ବାଇ ଦେଖବାକେ ପାରୁ ନାଇଁ ବଲଲା ପରା। ମାର୍ ଜବର ରିସା ହେଇଗଲା। ତେରବେତେ ଘରେ କିଟଲି। ଆମର ଘର ମାଇଜି କନ ବାଟେ ଲିଆ ବୁଲେ ନେଲା ଅଛି, କି ଘରେ ଆଇଲା ଲେ। ମାରନ୍ ଲିଆ କାଜେ ଯାଇରେ ଜର ବରଗାର ଲେ ମିଲତାନେ ପନେ ସୁଚାଇ ବିବାହ କର ଲଗା ଖା। ଆଜିକାଲି ଲିଆ ବାଟା ନାଇଁ ସେ ଆମକେ ଆଗା କେନ୍ ଗାଟା କରିଦେଲେ। ନାଇଁ ମିଲଲା। ନା ମିଲଲା ଆଜ୍ଞା। ହଁ, ହଁ। ଆମର ମାଇଜି ଫୋନ ଲିଆ ପୁଟେ ଜାନ ବାଦରେ ବୋଲେ ଦାରୁ ନାଇଁ ପତର ନାଇଁ, ତୋର ଗୋଡ଼କେ ମେଣ୍ଡେଇ କରି ଦାରୁ ଦରବେ ଜୟ ଦରେ ବୁଲସି। ସେଟା ଲାଗନି ତେରେ ପେତ ମିଶା ଯିବି ମିଲତାନେ ଗୁଡ଼େକ ପୁରା ଦରିଆଲ ସେ ବ୍ୟବହାର କରି ବୁଲସି। ଆଇରି ଜାର ମାଡା ଲିଆ ନା ମିଲଲା, ଦୁଇ ଚାକ ମାରଲେ ରାଇ ବେଚାର କିଣ୍ଡିଙ୍ଗ ମାଇଦେ ଜାକିୟତ୍ତା। ମାରବିତା ଗୋଟ ଚାକରା। ହେଲେ ଗୀତ ଗୋଟେ ମାର ଦିଆସ ତେବେ। ଥୁ। ଏଟା ନয় ନା, ପହିଲି ପହିଲି ଡଉଲଟା ଦେଲେ ପଛେ ପଛ ପାନି, ଏଟା କାରଗର ମନ୍ଦିର। ଆମର ଡାବୁକେ ତିନି ପଲି ଆଇକି। ଛେ। ମନ୍ତ ମନ୍ତ ରେ ବାବୁ ପାନି ବେଦା ମନ୍ତ। ମନ୍ତ ମନ୍ତ ରେ ବାବୁ ପାନି ବେଦା ମନ୍ତ। ଜାଲିଆ ଗୁଡ଼ାନି ଟୋକି ମନ ଶୁକୁଆ ଶୁକୁଆ ଗଲ। ମାର କାରଗର ପଚ ପାନି ମନ୍ତକେ ଦେଲା ତାଲେ। ଓବର ନାଇଁ, ତାକର ଘର ନା ଯିବାର, ଅଲଗା ଘର ଯିବେ। ଆମର ଘର ମାଝି ଗୋଟେ ଜାଟିଟା ଏଇନା ବଡ଼େ ଗଲା ଅଛି, ମକୁ ଉରୁସି ଆଜି ବେଲଟଲି ଗଲା, ଘର ନା ଗଲା କି ନି। ଗୁଡ଼େକ ମାରବି ତା, ତାର ପଛେ ଆକା ତାକ ଡାକବି, କନ୍ତି ଆଛେ କି ଗଲା ଆଲେ। ଆମର ଘର ବୋଉ ମାନେ ମଜା ଲାଗେ ବୋଲା, ଜୋର ବୋଉ। ଦାଦାର କା ତାର ନା କହୁ, ଦାଦା ଲୋକଟା ଫୁସକେଇ କହୁ। ମାର କୋନ ବାଣ୍ଡେ। ଆଇ ଆମର ଘର ଆଇ ମଜା କତେ ବହଲା ଆଛେ। କେନ୍ତା ଆଇ ବସି ଦେଲାସ ଗିଜଡ଼ି କରି ମଜରି କପାଟ ନାଇଁ। ମାରନ୍ କୋନି ବଡ଼େ ଦେଖଲେ ଗାଦା ଗାଦା ମାରନ୍। ଏନେ ଦେଖଲେ ଗାଦା, ତେନେ ଦେଖଲେ ଗାଦା, ମୋକେ ଦକି କରି ନାୱା ସରଦା। କାଏ କାଜେ ମିଶା ତୁଇ ରେ ନନି, ପଦେ କହି ଦେଲେ ଭାରି ଗଲୁସନି। ଆଖି ମାରି ମାରି କାଏଟା କାଜେ ବସଲି ଆଛେ ଦେ, ଏ ବଦେ, ଏ ବଦେ, ତ ଗାଇছে ବୋଲି ଜାଗରି ହାଗରି ବନ୍ଦେ। ମାର ନାଇଁ, ଆମର ପଦମା କନ ବଟେ ଗଲା ଡାକବିତା। ଏ ପଦ୍ମା! ଘରେ ଆଇଲୁ ସିବେ କି ସେ ସାଇ ଭିତରେ ଏକା ଅଛି ମାଇଜି? ପଦ୍ମା ରେ! ଦେଖିସ୍ କି ବଡ଼ ମା? କହିତେସ୍ ତ ଗୁବକୁ ଗୁବା ଗିନ୍ ଦିବି ଅଲି। ଏ ସାଡୁ। କାଇଟା ଜାଡୁ? ବୋଉ କାଲିଆ କୁତ୍ରି ଚରାଇବାକ ନେଲା ହୋ। ହେଇ? କାଲିଆ କୁତ୍ରି। ତା କାଇଟା ଛେଲି ମେଢି ପର ଲାଗଲାନି କି? କେନ୍ତା ମାଇଜି ଆନଲୁ ଆଜ କି ଉପରେ କାନା ତଲେ ସିନା କାନ ରେ ବାକାତା। କାଇ କରବୁ? ଏଇଟା ନয় ନା, ମୁଇଁ ଡାବଗାଁव ଯାଇରେଲି ମଣ୍ଡି ଦିନେ। ମୋକେ ତକଲା ରେ ଫାଲି ଫାଲି, ଫାଲି ଫାଲି, ମୋର୍ ଲେଙ୍ଗଡ଼ି ନା ଚାଡ଼ଲା, ଉଠି ଆଇଲା, କାଇ କରବୁ, ଧରି ଆଇଲି ଆର୍। ୟା ସାମ ଗନକ ଲାଇନ ମାରତେରଲା ହୋ। ହେ? ସାମ ଗନକେ। ସାମ ଗନ ତ ବଡ଼ ଜାଟରିଟା। ଏ ଦେଟା। ହୟ, ହୟ। ଏ ଚଡ଼ରୁ। ସାଡ଼ା ବାଟା ଗାଡ଼ରୁ ଏଟା। ପଦ୍ମା! ଖାଏଲା ରେ ବସ ବୁଡ଼ା ଗୁଲା ଜାଲିଆ ଗୁଡ଼ା ଲସୁନ ନାମା ଚିରି ଏତେ ଡାକ ବିୟସ। ବସ ବୁଡ଼ା ନା ବୋଲେ ତୋରା ଏକ। ମୋରା ଏକ କାଇ ବୋଲବୁ ସେ ମୋର ଡି ଖାୟା। ତୋରା ଏକ। ହଁ। ଆତା। ତୋରା ଏକ ମୁଇଁ ଆତା। କାଇଟା? ଆତା। କାଇଟା? ସତ୍ରୀ ରେ ଭାଣ୍ଡି କୁତ୍ରୀ। ହାତ ବସ ବୁଡ଼ା ମକେ ବୋଲସେ କୁତ୍ରୀ। କୁକୁର ବସ ବୁଡ଼ା ନଇଲେ। ଏଇ। କାଇ ଆଏ? ରିସା ନା କର, ଜାନିସ୍ ତ। ତୋର ଦାଦି ଆଏ, ହାୟ ନା ବୋଲିବି, ଆୟାର ବୁଆର ନୁକୁ ନୁକୁ ଟଣ୍ଟ ନି ସକ୍ସି। ମୋର ନାଁ ଶୁକ୍ର ମାଲି। ହଁ। ରିସା ଲାଗଲେ ଜାଡୁ ଖଲି ଖଲି। ଚି, ଚି, ଚି। ଲାଜ ନା ଲାଗେ ରେ। ଆରେ ଦକନି ସକଲିଆ ଲେ ଗଲିଆ ଦାବ ଗାଁ ରେ ମୋର ଡି ଖାୟା ଏନର ବେଲ ତେନେ ଗଲା ବେ। ଏଇ। ହଁ। ଖାଇଲି ଆସକାନ ବୋତଲ କେ। ହଁ। ଧରଲି ଆସ ଦୁଇ ବୋତଲ କେ। ଗୋଟେ ବୋତଲ ବାତଲା ଅଛି। ମୁତି ଓଇଲି ଆସ ତିନ ବୋତଲ କେ। ସେଟା ଯାଇସିନି ଆରେ। ତ ଇଏ ଯେ ତ ମୋର ଜାତ ମିଶା ଲାଗସି ଆଜ କି ନାଇଁ? ନୁହେଁ ରେ, ବୁଝି ସୁଝି କେତା ଓ। ମୁଇଁ କା ବୁଦ୍ଧି ସୁଦ୍ଧି ସବୁ ଆଛେ ରେ ଚାଟୁଆ ଶଲା, ବସ ବୁଡ଼ା। ବସ ନା ବୁଡ଼ା ରେ କୁତ୍ରୀ, ତୋର ଲାଗି ବଁସି ପଡ଼ିସି। ଏ କୁକୁର, ବଡ଼ ଟେମ୍ପର ନା ଦେଖା ଦେଖ ମକେ। ଏ ଛୋରନି। ହାତ ଛୋର, ବସ ବୁଡ଼ା। ଏ ବନାନୀ କୁଣ୍ଡ୍ରି। ହାତ ମୁର୍ଡି ଖାୟା ସନ୍। ଏ କୁଟୁଣ୍ଡ୍ରି ବୁଟାର ବୁର୍ସା କିଡ଼ା। ହାତ ମୁର୍ଡି ଖାୟା ସରଡା ମେଚିଆ ଚିଙ୍ଗଡ଼ା ମୁଣ୍ଡିଆ। ତୋର ନା ବୋଲିବେ, ମକେ ନୁକ ନୁକ ଟଣ୍ ନି କରୁଆ। ମକେ ଆଲେ ନା ନିସକେ। ଏକ ଏକା ଟୋଣ୍ଡ ଆଛେ ଦେଖା ନି। ଆଲେ ତୁଇ ଲିଆ ବୁଲେ କି ନେଲି, ତୋର ଲିଆଟା ଦେଖା ତ। ଏତନା ସୁକରୁ କାଇ କରବି? ଆଲେ। କେତନା ମାଇଜି ଦେଲାଇ, କେତନା ମାଇଜି ନା ଦେତ, ଏ ଦେଖି ଦେଖ ମାନେ ଚୁଚା। ଚୁଚା ବେଶୀ ଠିକ ଦେଖାଇସି ଆଛେ। ଲିଆ ଏନ୍ତି ଆଛେ। ତୁଇ ତ ଲିଆ ବୁଲେ କି ନେବିସି, ଲିଆ ବ୍ୟବହାର କରଲେ ସେ ନାଇସି। ଏ ଆତା ତମ ମିଶା ସେଦିନ ରୁଦାର ଡାବୁ ଦେଲେ, ଏତା ବି ନାଇଁ ଗା, ଗିଜଡ଼ି କରି ବସି ଦେଲା, ଦେଖାନି। ହଁ, ସତ କଥା ଦେବ। ଏ ଦେ। ଓଇ। ଆଜି ତ ଲିଆ ନା ମିଲଲା, କାଲିକେ ଦେଖାଇଲା ଆଛେ। ହଁ। କାଲି ଗ୍ୟାରେଣ୍ଟି ଦୁଇ ପ୍ୟାକେଟ ଦେସି, କାଲିକେ କେନ୍ତା ବ୍ୟବହାର ସିଆଲ ଦେଖବିସ୍। ଇ ଜାଲିଆ ଗୁଡ଼ାଟା ଉଧାର ଖାଇମନ୍। ଥୁରି। ମୁଇଁ ବନେ ତିନ୍ ପଇଲି ମା ଲୋକକେ ଦେଲି ଆଛେ, ବେଲେ ଯାକ ଦେବତ ନାଇଁ। ଇଟା ମାନେ ସବୁ ଉଧାର ଖାଇବେ, ନେଲା ବେଲକେ ବଡ଼େ ସଲ ସଲ କଜେ ମାଗି ନେବେ, ଏଟା ଟୋକି ମାନେ ଅଧିକା ତାରି। ମଖିଆ କା, ନୁଆଇ କା, ତୋକେ ନୁଆଇ କା, ତୁଇ ଆସି କରି ଦେଲିସ୍ କାଇନି, ଏ ଦାଇଟା ମାନକେ କହିଲି ନି। ନା, ଏ ମନ ଦେଲା। ଓଏ, ବଡ଼େ ନିକୁଟା ମନ ରେ, ଇଟା ମନ ନା କହ। ହଁ, ଏ ମନ ନା, ଏ ମନ ଠିକ ଟା ମନ ହେ। ହଁ, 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 ଯୁବେ ଆଲେ ହେ। ଏ ସକାଲ ପାଇଲା ଯୁବେ। ହଁ, ଯୁବେ। ଜର ତୋର ଲିଆ ପସର ତୋର କେଡ଼େ କିନ ବାଚାଇଲେ ସାଲେ। ଆଇଟା କାଲି ସକାଲେ ଡୁଲନା ବୋଲେ କିନ ଉବରଲାଟା ଟଡ଼ପ ନିକେ ଛାଡ଼େ। ଜର ଚଲ।